ເມນູໝ້ຽງໝາກງິ້ວປີໜຶ່ງຊິໄດ້ກິນເທື່ອໜຶ່ງ. ມື້ນີ້ກໍຄິດຢາກກິນເມນູແຊບໆເນາະຈ້າ ກໍເລີຍຊິມາຫາໝາກງິ້ວມາເຮັດກິນ. ກ່ອນທີ່ເຮົາຊິໄປຕຳແຈ່ວເນາະຈ້າ ເຮົາກໍຊິເລາະຫາແຫຍ່ໄຂ່ມົດແດງສາກ່ອນ. ກໍຊິມາຫາແຫຍ່ຢູ່ຕົ້ນໝາກມ່ວງງາຊ້າງເນາະຈ້າ. ຕົ້ນນີ້ກໍມີຫຼາຍຮັງຢູ່ຈ້າ ພີ່ນ້ອງກໍຊິເອົາຈັກຮັງໜຶ່ງ. ຊ່ວງນີ້ແຖວບ້ານພີ່ນ້ອງໄຂ່ມົດແດງຕຶງຫຼືຍັງຈ້າ? ແຖວບ້ານກຸ້ງນີ້ຍັງບໍ່ຄ່ອຍຕຶງເນາະຈ້າ. ຮັງນີ້ກໍຊິມີຫວ່າງ 10 ໃນນະຈ້າທີ່ຕຶງ. ສຸຮັງເທິງຮັງນີ້ພັດຕື່ນມາຈ້າພີ່ນ້ອງ ແມ່ເພິ່ນກໍເລີຍອອກມາຢູ່ຫັ້ນ. ສ່ວນຫຼາຍທີ່ໄດ້ກໍຊິເປັນໄຂ່ປາເນາະຈ້າພີ່ນ້ອງ ແລ້ວກໍແມ່ເພິ່ນຫຼາຍໆເນາະຈ້າ. ບາດນີ້ເຮົາກໍຊິມາຫາຫົວຈັງໄຄໄປໃສ່ເນາະຈ້າພີ່ນ້ອງ ໃສ່ຕອນຂົ້ວມົດແດງເນາະຈ້າ ແລ້ວກໍຕອນກິນນຳ. ຫົວຈັງໄຄນີ້ກໍດຶງຍາກໆຈ້າພີ່ນ້ອງ ຈັ່ງແມ່ນຂີ້ຖີ່. ຂາມປີນີ້ກໍຢາກໃຫ້ເປັນດົກໆເນາະຈ້າພີ່ນ້ອງ. ຕົ້ນນີ້ກໍບໍ່ຄ່ອຍເປັນເນາະຈ້າ ແຖວບ້ານກຸ້ງນີ້ເພິ່ນກໍມາຮັບຊື້. ຕະກີ້ກໍຈິ້ມຂາຍຕະຫຼອດເນາະຈ້າ ແຕ່ວ່າຕອນນີ້ນະໝາກຂາມອຶດ. ແຖວບ້ານພີ່ນ້ອງຂາຍໂລກັນຈັກບາດເນາະຈ້າ? ແຖວບ້ານກຸ້ງນີ້ຂາຍໂລລະ 70. ອ່ອນຄັກເນາະຈ້າພີ່ນ້ອງ ປີນີ້ໝາກຂາມອຶດເນາະຈ້າ ເພິ່ນກໍເລີຍຊື້ແພງ. ຕະກີ້ບາງປີເພິ່ນກໍຊິຮັບຊື້ໂລລະ 40 50 ເນາະຈ້າ ແຖມຮອນນຳ. ຢາກຕື່ນແຕ່ເດິກໄປຂາຍຄູ່ມື້ຄູ່ມື້ເນາະຈ້າພີ່ນ້ອງ ແຮ່ງໄດ້ເງິນແຮ່ງປົວ. ເຮົາກໍຊິເອົາມົດແດງໄປຕົ້ມນ້ຳເນາະຈ້າພີ່ນ້ອງ ເຢັນນ້ຳຈັກສອງເທື່ອ. ພໍເຮົາຕົ້ມສອງເທື່ອ ກະວ່າບໍ່ສົ້ມແຮງເນາະຈ້າ ເຮົາກໍຊິມາປຸງໃສ່ລົດດີ ໃສ່ຜົງນົວເນາະຈ້າພີ່ນ້ອງ ແລ້ວກໍໃສ່ຫົວຈັງໄຄອີກເທື່ອໜຶ່ງ. ບາດນີ້ເຮົາກໍຊິມາຂົ້ວຫອມແດງ ກະທຽມ ຫົວຈັງໄຄໃສ່ນ້ຳສາກ່ອນເນາະຈ້າ. ພໍນ້ຳແຫ້ງກໍຊິໄດ້ສຸກເລີຍເນາະຈ້າພີ່ນ້ອງ ມັນຈັ່ງບໍ່ໄໝ້ແຮງ. ແຈ່ວບອງຂາດບໍ່ໄດ້ເລີຍກໍຄືປາແດກຕອນເນາະຈ້າ ຜັກໃສ່ນຳ. ໝາກງິ້ວກໍເອົາມາໄວ້ເຫິງເລີຍເນາະຈ້າ ກໍຊິເປັນສີແຫຼ້ໆແດ່. ໝາກຂາມເຮົາກໍຊິມາຈິ້ມເອົາໃນອອກສາກ່ອນເນາະຈ້າ. ບາດນີ້ເຮົາກໍຊິມາຕຳສູ່ຢ່າງເຂົ້າກັນ. ອັນນີ້ຖ້າໃຜບໍ່ຢາກຕຳແຈ່ວບອງກໍຕຳເປັນແຈ່ວໝາກພິກທຳມະດາກໍໄດ້ເດີຈ້າພີ່ນ້ອງ ແຊບຄືກັນ. ໃສ່ປາແດກຕອນເນາະຈ້າ ນ້ຳຕານ ໝາກພິກຜົງ ແລ້ວກໍຜົງນົວ ໝາກຂາມເນາະຈ້າ. ບາດນີ້ເຮົາກໍຊິຕຳໃຫ້ສູ່ຢ່າງເຂົ້າກັນ. ໝ້ຽງໝາກງິ້ວນີ້ແຊບໆເດີຈ້າພີ່ນ້ອງ. ພີ່ນ້ອງເຄີຍກິນຢູ່ບໍ່ຈ້າ? ຄອມເມັນມາບອກກຸ້ງແດ່ເດີ. ໃຜຊິເອົາໄປຕຳກໍໄດ້ເດີຈ້າພີ່ນ້ອງ ຕຳໃສ່ມົດແດງກໍແຊບຄືກັນ. ໝາກງິ້ວຊ່ວງນີ້ກໍກຳລັງໃຫຍ່ພໍດີພໍດີເນາະຈ້າພີ່ນ້ອງ ກໍຊິບໍ່ຝາດແຮງປານໃດ. ໝາກງິ້ວ ໝາກໜຸ່ນ ອັນດຽວກັນເດີຈ້າພີ່ນ້ອງ ທີ່ເພິ່ນເອົາໄປຍັດໃສ່ໝອນ. ບອກໄດ້ຄຳດຽວຈ້າພີ່ນ້ອງ ເມນູນີ້ແຊບອີ່ຫຼີ. ມາເດີຈ້າ ມາກິນແຊບໆນຳກັນ. ມາຈ້າພີ່ນ້ອງ ໝ້ຽງໝາກງິ້ວ. ເອີຍ ບອງຫອມແຮງ. ຍັງອ່ອນໆຢູ່ຈ້າພີ່ນ້ອງ. ມັນຍັງສົ້ມ. ສີກຕອນພ້ອມ. ສີກຕອນປາແດກ. ມັນສົ້ມ ມັນຫອມ. ແຊບ ບໍ່ສົ້ມແຮງ. ມັນບໍ່ຜ່າແຮງປານໃດແມ່ຈ້າພີ່ນ້ອງ. ຫອມ. ໂປະໃສ່ກັບຕອນ. ຄັກແຮງ.